अरे महारानी अरे कौन हला मुह को सुखे बस पड़ी कौन कर सेनापति बाबू अरे तमें तो जानी राजा तो राजकार व्यस्त बा। हाँ महारानी हेले कौन करा जाई पारे महारानी कौन करा जाई पारे माने तुम्हें चाहिए सब किछि समस्यार समाधान हो पारिबो। ओ मु चाहिए सब किछि समाधान हो पारिबो। हाँ हेले केमिति महारानी कहूची सुन। अरे कुह महारानी मु कौन कहूली कि ओ तुम्हें कौन कहूथिल के महारानी तुम्हें जदि मो कथा रखिबो ताहे मु प्रकाश करिबी। अरे तुम कथा रखिबिनी तुम परा ए राज्यर महारानी और तुम कथा रखिबिनी निश्चय रखिबी महारानी निश्चय रखिबी। ताहेले सुन कुह महारानी मु कौन कहूली कि तुम कौन कहूथिल कि कुह महारानी मु तुमको मन मन भल पाई बसी ना महारानी ना ए जके में संभव है परबनी महारानी ए जके में संभव है परबनी मो हेउछि ए राज्यर सेनापति और कई दिन रो वेतन भोगी कर्मचारी ए जो मो द्वारा के भी संभव है परबनी महारानी हे ही परिबनी। अरे काहे के संभव है परिबनी। अरे तुम्हें पर मते से दिन कहिथिलो राजा तुमको चरम सुख देउ ना हति बोली। ए सेनापति और से चरम सुख मो तुम पाखर होई चाहे सेनापति तुम पाखर होई चाहे ए चाकर कोन भल पांतिनी तमे कोन जानि न जड़े शिक्षक को छात्र निहाती दरकार जड़े नेता को पब्लिक निहाती दरकार आउ जड़े प्रेमिका को प्रेमिक निहाती दरकार। कुह मो प्रेमिका साजिब ना ना महारानी ना। अरे काहे कि ना हस नारी पाए पूजा हे दश भुजा करुणामयी से रूप हेले आज देखो नारी माया जाला नारीर विचित्र रूप दुनिया नारी रूप सुहासिनी हेले আজি नारी हुए मायाविनी असमान पास कुचरी कान मन कुई नाम दे कुते मने मन पागल रे मरे मन पागल
मरे मुझे किया मानिया सपने मातीरा तुम्हें मनाना तेरा मारू सपने मातीरा मारू सपने मातीरा असमर तेरी काला मन नाम दे मरे पागल प्रेम रे महारानी ना এইটা কেবে হেই পারিবনি মহারানী হেই পারিবনি କାହିଁକି ହେଇପାରିବନି ତୁମେ ପରା ମୋତେ ସେଦିନ କହିଥିଲ ରାଜା ତୁମକୁ ଚରମ ସୁଖ ଦେଉନାହାନ୍ତି ବୋଲି ମୁଁ ସତ କହୁଛି ମୁଁ ତୁମକୁ ହିଁ ଭଲ ପାଇ ବସିଛି ମହାରାনী ରାଜା ଆଉ ଅଞ୍ଜଳି ଏ କଥାଟା ଜାଣିଗଲେ ଠିକ ହବନି ମହାରାଣୀ ହଁ ହଁ ଠିକ ହବନି ରାଜାଙ୍କ କଥା ମୋ ଉପରେ ଛାଡ଼ି ଦିଅ ସେ କିଛି ଜାଣିପାରିବନି ବାକି ରହିଲା ମୋ ଝିଅ ଅଞ୍ଜଳି ତାକୁ ମୁଁ ହାଇତର ସହିତ ବାହା କରିଦେଇ ଏଠୁ ବିଦା କରିଦେବି କେବଳ ତୁମେ ମୋତେ ଖୁସି ଦିଅ ସେନାପତି ବାବୁ ତା ବଦଳରେ ତୁମେ ଯାହା ଚାହିଁବ ମୁଁ ତାହା କରିବି ହେଲେ ମହାରାଣୀ ମୋ ରାସ୍ତାରେ ଆଉ ଏକ ସାଂଘାତିକ କଣ୍ଟା ରହିଛି ସାଂଘାତିକ କଣ୍ଟା ଆଉ ସେ କଣ୍ଟାଟା ହଉଛି ତୁମ ସାବତ ପୁଅ ଜୟନ୍ତ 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 ସବୁରି ମୂଳରେ ସେଇ ଜୟନ୍ତ ତୁମେ ଚିନ୍ତା କର ନା ତାକୁ ମଧ୍ୟ ଆମ ରାସ୍ତାରୁ ହଟେଇ ଦେବି କେବଳ ତୁମେ ମୋତେ ଖୁସି ଦିଅ ସେନାପତି ବାବୁ ହଟେଇ ଦେବ ତ ମତେ କଥା ଦିଅ ମହାରାଣୀ ମୁଁ ତୁମକୁ କଥା ଦଉଛି ଆମ ରାସ୍ତାରୁ ହଟେଇ ଦେବି ମହାରାଣୀ ସତରେ ମୋ ପ୍ରେମରେ ରାଜି ହଁ ମହାରାଣୀ ଆସ ସେନାପତି ବାବୁ କେବେଠୁ ଏ ଦେହ ଭୋକିଲା ଅଛି ଆସ ମୋ ତପ୍ତ ମହାରାଣୀ ଶୀତଳ କରିଦିଅ ମହାରାଣୀ ଓ ମହାରାଣୀ ନୁହେଁ ମତେ କାଦମ୍ବରୀ ବୋଲି ଡାକି ପାର ମହାରାଣୀ ଓହୋ କହିଲି ପରା ମତେ ମହାରାଣୀ ନୁହେଁ କାଦମ୍ବରୀ ବୋଲି ଡାକି ପାର କଦମ୍ବରେ ତୁମକୁ ପାଇ ଆଜି ସବୁ ପାଇ ଯାଇଛି ସଥିବା ମଣିଷକୁ ପାଣି ମିଳି ଯାଇଛି ତୁମକୁ ପାଇ ଆଜି ସବୁ ପାଇ ଯାଇଛି ସଥିବା ମଣିଷକୁ ପାଣି ମିଳି ଯାଇଛି ତୁମେ ହେବ ମୋର ସାଥୀ ଜନ୍ମ ଜନ୍ମାନ୍ତର ତୁମେ ହେବ ମୋର ସାଥୀ ଜନ୍ମ ଜନ୍ମାନ୍ତର मन खोजुथिबा साथी मिली जाइछि तुमको पाई आज सब पाई जाइछि सोचथिबा बड़ी सब पानी मिली जाइछि
ଏ ରାତି ତୁମେ ମୋର ମଇନା ଜମା ଭୁଲି ପାରନା ସାଥି ଥିଲେ ଏମିତି ରାତି ଯିବ ଏ ରାତି ভাবনা মোর আজ সত হয়ে যাইছি তোমাকে পাই আজ সব পাই যাইছি সত শিবা মরি চকু পানি মিলি যাইছি এ মা মা অঞ্জলি এ অঞ্জলি কাদম্বরী কাদম্বরী দেখো দেখো জয়ন্ত এই জায়গা আসছে সে ଦେଖିଦେଲେ ଆମ ଦୁଇ ଜଣ ଗୁଡା ଗଲା କଥାଟା ପୁରା ଗୋଲମାଲ ହେଇଯିବ ସେ ଆସିବା ପୂର୍ବରୁ ମୁଁ କବାଟା ଫିଟେଇ ଦେଉଛି ତୁମେ ଏଇ ରାସ୍ତା ଦେଇ ଚାଲ ସେ ଆସିବା ପୂର୍ବରୁ ତୁମେ ଏଇ ରାସ୍ତାରେ ଚାଲିଯାଅ ହେଲେ ଶୁଣ କାଦମ୍ବରୀ ଆଜିର ସୂର୍ଯ୍ୟ ଅସ୍ତର ଯେମିତି ଜୟନ୍ତ ଦେଖି ନ ପାରିବ ତାର ବ୍ୟବସ୍ଥା କରି ରଖ ମହାରାଣୀ ତାର ବ୍ୟବସ୍ଥା ରଖି ରଖ ମୁଁ ତୁମକୁ କଥା ଦଉଛି ସେନାପତି ବାବୁ ଆଜିର ସୂର୍ଯ୍ୟ ଅସ୍ତ ଆଉ ସେଇ ଜୟନ୍ତ ଦେଖି ପାରିବନି ତାର ବ୍ୟବସ୍ଥା ମୁଁ କରିସାରିଛି ସେ ଆସିବା ପୂର୍ବରୁ ଏଇ ରାସ୍ତା ଚାଲିଯାଅ ଦେଖିଦେବ ଆସନ୍ତା କାଲି ଯେମିତି ତାର ମୃତ୍ୟୁ ଖବର ଶୁଣିବାକୁ ମୁଁ ଚାହେଁ